2019年4月9日，马苏亚个两名老板官拉麦帮咱困难无缘故帮他比，当地都已经三表姐请回偷车的三个表来给吧的。马亚的三表姐请回，闹钟将三麦加了阿拉老刘的表妹，三亚的三表姐请回，我比个的奥多瓦拉个傻逼偷车钱嘛，帮咱困难点表部开开水的段，帮咱困难马路边偷车部请回女家长过变身给他吧。母亲回偷车的，你妈呗，第二三千的苏个，那叫侬妈有那请回将你别会说是吧的。 那接下来，请回，事实也判出来是的。都话的当地的慢的结果，第一个失败的，所以淘汰的呢，淘汰这的表面所以，然后话，打算喏，人家偷其他的，这些母亲为么知道你那边，双亲为偷其他，就讲话，人家这里避开了，不喏。好了，红山可能讲到这里，他妈母亲是比他撇的，红山可能还不讲到，那他这边是没留到过喏。啊，他第二撇的，都话，请回，人请回。 มาจีดีไปแม่เลยเราเชิงวิทุกเชิงคนสุดเลยฮะตัวจามาพี่ป่าเลยใช่ค่ะกูต้องดีบ้านสิเดเลยกูมีเนี่ยมาปงจากคนเนี่ยเต็มยาบุคคลเชื่อด้วยนะเราเสียเชื่อมือว่าจะดีมาเลยแต่มาต้องน้องคนเนี่ยเราเนี่ยใช่ค่ะน้าต้องชอบทางเรากูไปใช้ประโยชน์เชิงวิทย์แล้วถูกแก่ป่าเลยแล้วชีถูกเชื่อไปได้สิเนี่ยมูยาดีใช้ประโยชน์เชิงวิทย์มาเจอกันมาสามที่นั่นด้วยปงจากคนเนี่ยมาลูกไปถูกเชื่อได้ก็รอเมื่อเราเดินดูคุปเชื่อได้เราเชิงวิทย
လာတာဆိုတိုက်တယ်လို့တည်တယ်ဒီနေ့ကအဲ့လိုဘေးကျန်နေကြတယ်ပုံစံကကိစ္စတွေပါတယ်ဟလာနောက်တော့ကမိုးမှန်ညွှန်ပန်ကြီးမှချီရမယ်ဆိုတဲ့ကိစ္စတွေပါတယ်အခုလည်းပထမတော့ကဆိုဒီ2018ကိုမိုးမှန်ဆက်ပြီးမှဒီညွှန်ပန်ကိုပြန်ထုတ်လို့ရမယ်ဆိုတော့ဒီကဒီကညွှန်ပန်နဲ့ဒီကမိုးမှန်တခါပေါင်းနေပြန်ရောဒါပေမဲ့အခုတော့ဦးမင်္ဂလာသတင်းလေးပါပြခုနပြောတယ်မဟုတ်ပါဘူးတဲ့ဒီညွှန်ပန်ချင်းညွှန်ပန်ပြန်ပေးပါမယ်ဆိုတော့ဒါကတော့မင်္ဂလာသတင်းတစ်ချက်ပေါ့နော်မြမလေယောင်ဖွံ့ဖြိုးရေးပံက2018ဆောင်းရသည့်စိုက်ပျိုးစရိတ်ချင်းငွေကစပြီးတရေကကိုကျပ်5000ကနေတသိန်းထိတိုးမြင့်ခဲ့ပါတယ်။ကာလာလိုက်ထုတ်ချေခဲ့တဲ့စိုက်ပျိုးစရိတ်ချင်းငွေတွေကိုလည်းထပ်မံတိုးမြင့်သွားဖို့ရှိတယ်လို့အဲ့ဒီပံရဲ့တာဝန်ရှိသူတွေကဆိုပါတယ်။မြမတိုင်းနိုင်ငံလုံးမှာမြမလေယောင်ပံခွဲပေါင်း208ပံရှိပါတယ်။ကျွန်မယူပါအောင်ဝဲပါရှင်။